ܦܪ̈ܓܢܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܥܡܘܟܘܢ ܣܡܝܪ ܚܘܫܒܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܕܥܪܘܒܬܐ، 7 ܒܝܪܚܐ ܕܫܒܛ، ܫܢܬܐ 2020، ܝܬܝܒܐ ܝܘܢ ܓܘ ܡܕܝܢܬܐ ܕܒܝܙܒܕܢ ܒܐܬܪܐ ܕܓܪܡܢ. ܘܥܡܝ ܝܠܗ ܚܕ ܡܝܩܪܐ ܐܬܘܪܝܐ، ܣܦܪܐ ܘܟܬܒܐ ܡܗܝܪܐ، ܥܒܘܕ ܙܝܬܘܢ. ܐܚܢܢ ܥܒܝܕܘܚ ܬܦܩܬܐ ܥܡ ܡܝܩܪܐ ܥܒܘܕ ܡܢ ܩܘܪܒܐ ܕܬܪܝ ܝܢ ܬܠܬ ܫܢ̈ܐ، ܐܢܐ ܘܡܝܩܪܐ ܢܝܢܐ ܒܠܡܣܘ ܒܕܢܐ. ܘܐܕܝܘܡ ܝܠܗ ܕܐ ܬܦܩܬܐ ܕܝܠܢܝܬܐ. ܡܛܠ ܐܝܟ ܕܡܘܕܟܪܝ، ܥܒܘܕ، ܡܝܩܪܐ ܥܒܘܕ، ܪܒܝ ܥܒܘܕ ܝܠܗ ܚܕ ܟܬܒܐ ܘܣܦܪܐ ܡܗܝܪܐ، ܟܕ ܡܢ ܩܕܡ ܥܕܢܐ ܟܬܝܒܐ ܝܠܗ ܬܪܝ ܕܘܒܩ̈ܐ ܥܠ ܙܡܪܬܐ ܐܬܘܪܝܬܐ، ܘܓܘ ܕܐܢܝ ܝܘܡܢ̈ܐ ܛܒܥ ܠܗ ܟܬܒܐ ܕܒܘܬ، ܝܢ ܥܠ ܚܝܘܬܐ ܘܟܬܒܝܬܐ ܕܡܠܦܢܐ ܪܒܐ، ܕܒܒܐ ܐܬܘܪܝܐ ܢܥܘܡ ܦܐܝܩ. ܐܕܝܘܡ ܬܦܩܬܢ ܝܠܗ ܩܕ ܪܒܝ ܥܒܘܕ ܕܝܗܒܠ ܠܢ ܡܢܗܪܝܬܐ ܒܘܬ ܕܗܘ ܟܬܒܐ ܘܢܝܫܐ ܡܢ ܗܕܟܐ ܟܬܒ̈ܐ. ܡܝܩܪܐ ܥܒܘܕ، ܒܫܝܢܐ ܐܬܐ ܠܘܟܘܢ، ܐܝܟ ܗܡܫܐ ܐܝܩܪܐ ܐܝܬܠܢ ܐܚܢܝ ܬܦܩܬܐ ܒܝܘܟܘܢ ܘܒܐܬܘܪ̈ܝܐ ܟܫܝܪ̈ܐ ܐܚܪ̈ܢܐ. ܡܢܕܝ ܩܕܡܝܐ، ܒܥܝܢ ܐܦܢ ܡܘܕܟܪܝ ܥܒܝܕܘܟ ܚܕ ܬܦܩܬܐ ܡܢܘܟܘܢ، ܕܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ ܡܢ ܩܕܡ ܕܐܙܠܚ ܒܘܩܪ̈ܐ ܘܡܢܗܪܝܬܐ ܒܘܬ ܕܐܗܐ ܟܬܒܘܟܘܢ ܝܩܝܪܐ. ܐܘܟܝ، ܫܠܡܐ ܥܠܘܟܘܢ، ܚܕܝܐ ܝܘܢ ܓܘܪܐ ܓܗܐ ܐܚܪܬܐ ܓܘ ܒܚܙܢܘܟܘܢ ܚܘܪܝ ܡܝܩܪܐ ܣܡܝܪ ܚܘܫܒܐ، ܘܒܝܬ ܦܪܣܐ ܕܗܓܝܢܐ ܐܬܘܪܝܐ ܘܟܠ ܦܪ̈ܓܢܐ ܡܝܩܪ̈ܐ، ܫܠܡܝ ܘܚܘܒܝ ܩܬܘܟܘܢ. ܐܢܐ ܫܡܝ ܝܠܗ ܥܒܘܕ ܙܝܬܘܢ، ܒܪܐ ܠܝ ܓܘ ܡܕܝܢܬܐ ܕܩܡܫܠܝ، ܘܓܘܪܘܣ ܠܝ ܣܒܒ ܐܝܟ ܝܠܐ ܙܥܘܪܐ ܚܫ ܗܘܐ ܠܢ ܓܘ ܒܝܪܘܬ، ܠܒܢܢ. ܬܡܐ ܓܘܪܘܣ ܠܝ ܘܒܚܝܐ ܝܘܢ ܠܐܟܐ ܓܘ ܓܪܡܢ ܡܢ ܫܢܬܐ 1984، ܝܥܢܝ ܩܘܪܒܐ ܕ36 ܫܢ̈ܐ ܒܚܝܐ ܝܘܢ ܠܐܟܐ، ܫܘܪܐ ܠܝ ܕܘܪܫܐ ܠܐܟܐ ܓܘ ܬܓܘܪܘܬܐ، ܝܥܢܝ economy، ܘܦܠܚܢ ܒܐܗܐ ܐܘܪܚܐ. ܘܡܐܟ ܚܘܪܝ ܡܝܩܪܐ ܣܡܝܪ ܗܘܡܙܡ ܠܗ، ܦܪܣ ܠܝ ܬܪܝ ܟܬܒ̈ܐ ܐܘ ܬܠܬܐ ܟܬܒ̈ܐ، ܠܐ ܬܪܝ ܟܬܒ̈ܐ، ܒܘܬ ܡܘܣܝܩܐ ܕܝܢ ܚܕܬܐ ܒܘܫ ܙܘܕܐ ܡܢ 100 ܫܢ̈ܐ ܘܐܬܝ. ܐܗܐ ܝܠܗ ܬܪܝ ܟܬܒ̈ܐ ܕܝܝ، ܬܠܬܐ ܟܬܒ̈ܐ ܕܦܪܣ ܠܢ. ܗܠܒܬ ܟܬܒܐ ܬܠܝܬܝܐ ܝܠܗ ܡܢ ܦܘܠܚܢܐ ܡܫܬܘܬܦܐ ܡܢ ܚܘܝܕܐ ܕܥܠܝܡܘܬܐ ܓܘ ܓܪܡܢ ܠܐܟܐ، IJM. ܒܣܝܡܐ ܪܒܐ، ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܐܕܝܐ ܥܠ ܕܐܗܐ ܟܬܒܐ، ܒܘܩܪܐ ܩܕܡܝܐ ܝܠܗ، ܡܘܕܝ ܝܠܗ ܢܝܫܘܟܘܢ ܕܟܬܒ ܠܘܟܘܢ ܐܗܐ ܟܬܒܐ؟ ܒܥܝܢ ܐܡܪܢ ܩܕܡܝܬܐ، ܐܢܐ ܟܬܒ ܠܝ ܒܐܗܐ ܟܬܒܐ ܒܠܫܢܐ ܕܥܪܒܝ. ܘܐܢܐ ܥܪܒܝ ܕܝܝ ܠܐ ܝܠܗ ܥܫܝܢܐ، ܝܥܢܝ ܐܢܐ ܙܝܠ ܗܘܐ ܠܝ ܠܣܕܪܐ ܚܡܝܫܝܐ، ܝܥܢܝ ܫܪܘܝܐ، ܡܕܪܫܬܐ ܫܪܘܝܬܐ، ܥܪܒܝ. ܚܙܐ ܠܝ ܣܢܝܩܘܬܐ ܕܐܗܐ ܟܬܒܐ، ܡܘܕܝ ܐܡܪܢ، ܡܢܕܝ ܐܚܪܢܐ، ܐܗܐ ܟܬܒܐ ܝܠܗ ܚܕ ܡܢ ܬܠܬܐ ܟܬܒ̈ܐ ܕܐܗܐ ܬܪܡܝܬܐ ܕܐܝܬ ܠܝ ܒܘܬ ܢܥܘܡ ܦܐܝܩ. ܣܒܒ ܢܝܫܐ ܕܝܝ ܦܝܫ ܗܘܐ ܠܗ ܡܢ ܫܪܝܬܐ ܕܟܬܒܚ ܚܕ ܟܬܒܐ ܒEnglish ܘܚܕ ܟܬܒܐ ܒGerman. ܟܬܒܐ ܕܥܪܒܝ ܠܐ ܝܗܘܐ ܚܘܪܙܐ ܕܝܝ، ܝܥܢܝ. ܘܣܒܒ ܕܥܒܪ ܠܝ ܕܐܗܐ ܐܘܪܚܐ ܝܠܗ، ܐܝܬ ܠܝ ܚܒܪ̈ܘܢܝ ܓܘ ܡܪܐ، ܝܠܗ ܐܝܟ ܫܘܬܐܣܐ ܕܐܪܫܝܦ ܕܝܢ ܓܘ ܕܥܡܢ، Modern Assyrian Research Archive. ܘܥܠ ܐܗܐ ܐܘܪܚܐ ܐܝܬ ܠܝ ܥܒܪܬܐ ܠܟܬܒܝܬ̈ܐ، ܠܡܓܠܝܬ̈ܐ ܕܢܥܘܡ ܦܐܝܩ. ܚܕ ܡܢ ܐܢܫ̈ܐ ܒܨܘܪ̈ܐ ܕܐܝܬ ܠܗ ܐܗܐ ܥܒܪܬܐ، ܘܬܡܐ ܚܙܐ ܠܝ ܐܗܐ ܓܕܐ، ܐܗܐ chance، ܕܡܫܪܚ ܟܘܢܫܐ ܕܐܢܐ ܟܬܒ̈ܐ ܕܡܠܦܢܐ ܢܥܘܡ ܦܐܝܩ. ܘܬܡܐ ܫܘܪܐ ܠܝ لأنه ܣܒܒ ܢܥܘܡ ܦܐܝܩ ܟܬܘܒܐ ܒܬܠܬܐ ܠܫܢ̈ܐ. ܒܩܕܡܝܬܐ ܟܬܘܒܐ ܒܥܪܒܝ، ܐܘ ܠܫܢܐ ܫܪܫܐ ܕܝܗ ܝܠܗ، ܗܡܙܡ ܗܘܐ ܒܬܘܪܟܝ ܒܩܕܡܝܬܐ. ܟܬܘܒܐ ܒܠܫܢܐ ܬܘܪܟܝ ܥܘܣܡܢܠܝ، ܝܥܢܝ ܬܘܪܟܝ ܥܬܝܩܐ، ܘܒܐܬܘܬ̈ܐ ܣܘܪܬ، ܝܥܢܝ، ܠܐ ܟܬܘܒܐ ܒܠܫܢܐ، ܝܥܢܝ، ܐܬܘܬ̈ܐ ܠܬܝܢܝ ܠܐ ܟܬܘܒܐ. ܘܟܬܘܒܐ ܒܥܪܒܝ ܐܘܦ ܒܐܬܘܬ̈ܐ ܣܘܪܝܝܐ، ܘܟܬܘܒܐ ܗܠܒܬ ܒܠܫܢܐ ܕܝܢ، ܝܥܢܝ، original ܒܐܬܘܬ̈ܐ ܕܝܢ، ܝܥܢܝ. ܘܐܕܝܘܡ ܐܝܬܠܢ ܥܣܩܘܬܐ، ܝܥܢܝ، ܐܕܝܘܡ ܐܝܬܠܢ ܥܣܩܘܬܐ، ܐܢܫ̈ܐ ܕܝܢ ܕܩܪܢ ܐܝܟ ܛܘܦܣܐ، ܝܥܢܝ، ܩܪܢ ܥܘܣܡܢܠܝ ܬܘܪܟܝ، ܥܘܣܡܢܠܝ ܥܬܝܩܐ. ܒܨܘܪܐ ܐܢܫ̈ܐ ܕܦܪܡܝ ܡܘܕܝ ܟܬܘܒܐ ܡܐ ܐܗܐ ܡܠܦܢܐ. ܥܪܒܝ ܠܐ ܝܠܗ ܐܗܐ ܥܣܩܘܬܐ، ܝܥܢܝ، ܣܒܒ ܟܬܘܒܐ ܥܪܒܝ ܘܐܕܝܘܡ ܐܝܬܠܢ ܥܪܒܝ، ܝܥܢܝ، ܠܝܬ ܦܘܪܫܘܢܝܐ ܡܢ ܥܪܒܝ ܕܐܗܐ ܐܢ ܝܘܡܢ̈ܐ ܕܢܥܘܡ ܦܐܝܩ ܘܐܢ ܐܕܝܘܡ. ܘܬܡܐ ܫܘܪܐ ܠܢ ܩܘܠܒ ܠܢ ܐܢܝ ܓܪܫܘܢܝ ܟܬܒܝܬ̈ܐ ܠܐܬܘܬ̈ܐ ܕܥܪܒܝ، ܝܥܢܝ، ܡܢ ܐܢܫ̈ܐ ܕܡܨܝ ܩܪܝ ܒܥܪܒܝ، ܡܨܝ ܩܪܝ ܐܢܝ ܟܬܒܝܬ̈ܐ، ܝܥܢܝ، ܐܕܝܘܡ. ܘܗܕܟܐ ܟܘܢܫ ܠܢ ܐܢܝ ܟܠܗ ܟܬܒܝܬ̈ܐ ܒܚܕ ܟܬܒܐ، ܡܢ ܙܒܢܐ ܕ1910 ܗܠ 1929، ܝܥܢܝ، ܗܘ ܝܘܡ ܡܢܝܚ ܠܗ، ܝܥܢܝ، ܫܢܬܐ ܕ1930 ܡܢܝܚ ܠܗ ܢܥܘܡ ܦܐܝܩ. ܟܠܗ ܟܬܒܝܬ̈ܐ ܕܝܗ، ܝܥܢܝ، ܕܢܥܘܡ ܦܐܝܩ، ܓܘܡܥ ܠܢ ܒܐܗܐ ܟܬܒܐ، ܐܝܟ collection ܟܬܒܝܬ̈ܐ ܕܝܗ ܒܥܪܒܝ. ܗܐ. ܘܐܗܐ ܗܘܐ ܣܒܒ ܟܬܒ ܠܘܟܘܢ ܟܬܒܐ ܒܥܪܒܝ ܟܕ ܡܘܫܟܚ ܠܘܟܘܢ ܡܒܘܥܐ ܒܠܫܢܐ ܕܥܪܒܝܐ؟ ܗܐ، ܥܠܬܐ ܩܕܡܝܬܐ ܝܠܗ، ܦܝܫ ܗܘܐ ܠܗ، ܐܢܐ ܓܪܘܣ ܠܝ ܒܫܘܬܐܣ̈ܐ ܕܥܡܢ ܠܐܟܐ ܓܘ ܓܪܡܢ. ܒܚܙܢ، ܚܙܐ ܠܝ، ܝܥܢܝ، ܟܠ ܫܢܬܐ ܐܝܬܠܢ ܚܕ ܝܘܡܐ ܕܝܠܢܝܐ ܠܡܠܦܢܐ ܢܥܘܡ ܦܐܝܩ. ܘܟܠ ܫܢܬܐ ܐܢܐ ܒܘܩܪ ܗܘܐ ܡܢܝ ܒܓܢܝ، ܝܥܢܝ، ܡܘܕܝ ܟܬܒ ܠܗ ܐܗܐ ܡܠܦܢܐ؟ ܠܐ ܫܩܠ ܠܝ ܦܘܢܝܐ، ܝܥܢܝ، ܡܘܕܝ ܐܡܪܢ، ܡܬܢܚܢܐ، ܝܥܢܝ، ܐܝܬܠܝ ܬܢܝܚܘܬܐ ܡܢ ܐܗܐ ܦܘܢܝܐ، ܣܒܒ ܠܝܬ ܗܘܐ ܡܢܕܝ. ܠܝܬ ܗܘܐ ܡܢܕܝ ܟܬܝܒܐ ܫܪܫܝܐ ܕܡܠܦܢܐ ܢܥܘܡ ܦܐܝܩ. ܐܕܝܘܡ ܡܐܟ ܡܘܕܟܪܝ، ܥܠ ܐܘܪܚܐ ܕܫܘܬܐܣܐ ܕܡܪܐ، ܥܒܕ ܠܢ ܩܘܪܒܐ ܕ90% ܕܡܓܠܝܬ̈ܐ ܕܡܠܦܢܐ ܢܥܘܡ ܦܐܝܩ ܐܝܬܠܢ ܐܕܝܘܡ ܗܙܪ ܝܘܢ ܐܝܟ digital copy. ܘܬܡܐ ܐܝܬܠܢ chance، ܝܥܢܝ ܐܝܬܠܢ ܓܕܐ، ܕܥܒܪܚ ܠܐܢܝ ܟܬܒܝܬ̈ܐ ܘܫܪܚ ܒܐܢܝ ܟܬܒܐ. ܚܙܐ ܠܝ ܐܢܐ ܒܓܢܝ، ܐܢܐ ܐܝܬܠܝ ܐܗܐ ܝܠܗ ممكن ܠܓܢܝ، ܣܒܒ ܐܢܐ ܦܪܡܢ عربي، ܘܐܝܬܠܝ ܐܣܪ contact ܪܒܐ ܨܦܝܝ ܡܢ ܚܒܪ̈ܘܢܝ ܓܘ ܡܪܐ، ܘܗܕܟܐ ܫܘܪܐ ܠܝ ܐܗܐ ܦܘܠܚܢܐ. ܘܡܘܕܟܪܘܟ ܡܢ ܩܕܡ ܥܕܢܐ، ܟܕ ܒܬ ܟܬܒܬܘܢ ܐܦ ܒܠܫܢ̈ܐ ܐܚܪ̈ܢܐ. ܗܪ ܐܗܐ ܟܬܒܐ ܒܬ ܦܐܫ ܡܬܘܪܓܡܐ ܠܠܫܢ̈ܐ ܐܚܪ̈ܢܐ، ܝܢ ܐܝܬ ܡܢܕܝܢ̈ܐ ܚܕܬ̈ܐ ܕܒܬ ܡܙܝܕܬ ܠܗ ܒܫܘܠܘܟܘܢ؟ ܠܐ، ܐܗܐ ܟܬܒܐ ܝܠܗ ܟܬܒܐ ܕܟܬܒܝܬ̈ܐ ܫܪܫܝ̈ܐ، ܫܪܫܢܝ̈ܐ، ܡܠܦܢܐ ܢܥܘܡ ܦܐܝܩ. ܢܝܫܐ ܕܝܝ ܒܟܬܒܐ ܕEnglish ܘܕGerman ܒܬ ܗܘܝ، ܗܠܒܬ ܒܬ ܗܘܝ ܟܡܐ ܬܘܪܓܡܐ ܡܢ ܐܗܐ ܟܬܒܐ ܡܢ عربي ܠEnglish ܘܠGerman، ܒܣ ܠܐ ܐܝܟ ܟܬܒܐ ܟܡܝܠܐ، ܝܥܢܝ، ܟܠܗ. ܒܬ ܗܘܝ ܒܘܫ ܙܘܕܐ analyse، ܝܥܢܝ، ܗܘܓܝܐ ܕܙܒܢܐ ܕܡܠܦܢܐ ܢܥܘܡ ܦܐܝܩ، ܦܪܨܘܦܐ ܕܐܝܬ ܗܘܐ ܙܒܢܐ ܕܢܥܘܡ ܦܐܝܩ، ܘܒܘܫ ܙܘܕܐ ܝܠܗ ܝܨܝܦܝܐ ܘܝܠܗ ܐܘܠܨܝܐ ܝܠܗ ܙܒܢܐ ܕܣܝܦܐ، ܝܥܢܝ، ܢܥܘܡ ܦܐܝܩ ܚܝܠܐ ܣܝܦܐ ܕ1895، حميدية، ܘܬܐ ܗܠܒܬ ܟܬܒ ܠܗ ܥܠ ܐܘܪܚܐ ܕܡܓܠܝܬ̈ܐ ܕܝܗ ܥܠ ܣܝܦܐ. ܘܐܢܝ ܡܓܠܝܬ̈ܐ، ܐܢܝ ܟܬܒܝܬ̈ܐ، ܬܚܡܢܬܝ، ܦܝܫ ܠܗܘܢ ܬܠܝܩܐ ܗܠ ܐܕܝܘܡ، ܣܢܝܩܐ ܝܘܚ ܡܬܪܓܡܢܗ ܠܫܪܒܝܬ̈ܐ ܕܩܡ ܕܐܬܝܢ، ܝܥܢܝ generation ܕܐܬܝܢ، ܒܠܫܢܐ ܕEnglish، ܒܘܫ ܙܘܕܐ ܒEnglish، ܘܗܠܒܬ ܠܫܢܐ ܕܝܝ ܠܐܟܐ ܕܝܠܦ ܠܝ ܝܠܗ German، German ܘEnglish. ܗܪ ܗܕܟ ܝܠܗ، ܒܚܫܒܢ ܩܪܝܢ̈ܐ ܕܠܫܢܐ ܥܪܒܝܐ ܓܘ ܐܘܡܬܢ ܒܒܨܪܐ ܝܢܐ، ܣܒܒ ܦܠܛܐ ܝܢܐ ܡܢ ܡܕܢܚܐ ܡܨܥܝܐ، ܘܐܢܝ ܬܘܠܕܝܬ̈ܐ ܝܢ generation ܓܘܪ̈ܐ، ܐܢܝ ܡܢܝܘܚܐ ܝܢܐ ܘܐܢܝ ܕܝܢܐ ܒܩܝܡܐ ܓܘ ܕܐܢܝ ܐܬܪ̈ܘܬܐ ܠܫܢܐ ܥܪܒܝܐ ܠܐ ܝܢܐ ܗܡܙܘܡܐ ܠܗ، ܠܐ ܝܢܐ ܒܩܪܐ ܠܗ. ܡܢ ܗܕܟ ܫܘܠܐ ܛܒܐ ܒܬ ܥܒܕܘܬܘܢ ܐܢ ܟܬܒܘܬܘܢ. ܘܡܘܕܟܪܘܟܘܢ ܡܢ ܩܕܡ ܥܕܢܐ، ܒܥܝܢ ܕܐܬܠܢ ܚܕܐ ܡܢܗܪܬܐ، ܠܚܒܝܫܬܐ ܕܐܗܐ ܟܬܒܐ. ܐܗܐ ܟܬܒܐ ܒܚܒܫܐ ܝܠܗ ܬܫܥܝܬܐ ܕܚܝܘܬܐ ܕܡܢܚܐ، ܝܢ ܟܬܒܝܬ̈ܐ ܕܝܗ، ܝܢ ܡܐܝܟ ܕܡܕܟܪܘܟܘܢ ܗܘܓܝܐ ܥܒܝܕܘܬܘܢ ܚܕܟܡܐ ܡܢ ܟܬܒܝܬ̈ܐ ܕܝܗ. ܡܢܗܪ ܠܢ. ܐܘܟܝ، ܡܐܟ ܐܡܘܪ ܠܝ، ܝܥܢܝ، ܐܢܐ ܠܐ ܝܘܢ ܡܗܝܪܐ ܓܘ ܠܫܢܐ ܕܥܪܒܝ. ܗܕܟܐ ܒܣ ܐܝܬ ܥܘܬܕܐ ܐܢܐ ܟܬܒ ܠܝ. ܗܠܒܬ ܟܬܒ ܠܝ ܘܐܝܬ ܚܒܪ̈ܘܢܐ ܚܙܐ ܠܗܘܢ ܡܢ ܥܪܒܝܐ ܕܗܘܐ ܬܪܝܨܐ، ܨܦܝܐ ܝܥܢܝ. ܒܘܫ ܙܘܕܐ ܡܢ ܐܗܐ ܟܬܒܐ ܝܠܗ ܟܬܒܝܬ̈ܐ ܫܘܪܫܝ̈ܐ. ܒܥܝܢ ܚܙܢܘܟܘܢ ܦܪ̈ܓܢܐ ܡܝܩܪ̈ܐ، ܝܥܢܝ، ܐܝܬܠܢ ܐܝܟ ܛܘܦܣܐ ܡܠܦܢܐ ܢܥܘܡ ܦܐܝܩ ܟܬܒܐ ܝܠܗ ܩܕܡܝܬܐ، ܦܪܣ ܗܘܐ ܠܗ ܡܓܠܬܐ ܕܟܘܟܒܐ ܕܢܕܢܚܐ، ܦܪܣ ܗܘܐ ܠܗ ܡܢ ܫܢܬܐ ܕ1910 ܗܠ ܫܢܬܐ ܕ1912 ܒܕܝܪܒܟܪ، ܡܕܝܢܬܐ ܕܒܪܐ ܠܗ ܢܥܘܡ ܦܐܝܩ. ܒܐܗܐ ܙܒܢܐ ܐܝܬ ܗܘܐ ܠܗ ܐܘܦ ܟܬܒܝܬ̈ܐ ܒܚܕܐ ܡܓܠܬܐ ܐܚܪܬܐ، ܫܡܐ ܕܐܗܐ ܡܓܠܬܐ ܝܠܗ انتباه، ܥܝܪܘܬܐ. ܐܝܬ ܗܘܐ ܚܕ ܫܘܬܐܣܐ ܒܫܡܐ ܕܥܝܪܘܬܐ، ܡܠܦܢܐ ܢܥܘܡ ܦܐܝܩ ܫܘܬܐܣ ܗܘܐ ܠܗ ܐܗܐ ܫܘܬܐܣܐ ܫܢܬܐ ܕ1908. ܗܪ ܬܡܐ ܓܘ ܕܝܪܒܟܪ. ܐܡܝܕ، ܐܡܝܕ. ܐܝܬ ܗܘܐ ܠܗ ܬܡܐ ܓܘ ܐܬܪܐ ܩܘܪܒܐ ܕ10 ܝܢ 12 branch، ܝܥܢܝ فرع، ܕܐܗܐ ܫܘܬܐܣܐ ܕانتباه. ܘܒܬܪ، ܡܢ ܐܢܫ̈ܐ ܓܘܪ̈ܐ ܡܢ ܕܝܪܒܟܪ ܚܫ ܗܘܐ ܠܢ ܠܐܡܪܝܟܐ، ܫܘܬܐܣܐ ܬܡܐ branch ܐܚܪ̈ܢܐ ܚܕܬ̈ܐ ܓܘ ܐܡܪܝܟܐ ܕܐܗܐ ܫܘܬܐܣܐ. ܘܐܝܬ ܗܘܐ ܐܗܐ ܡܓܠܬܐ، ܚܕ ܡܢ ܚܒܪ̈ܘܢܐ ܕܢܥܘܡ ܦܐܝܩ ܫܡܗ ܗܘܐ ܝܠܗ ܓܒܘܪ ܒܘܝܓܝ، جبرائيل بويجي، ܦܪܣ ܗܘܐ ܠܗ ܐܗܐ ܡܓܠܬܐ. ܘܒܚܙܢ ܐܝܬ ܟܬܒܝܬ̈ܐ ܓܘܪ̈ܐ ܕܢܥܘܡ ܦܐܝܩ ܒܐܗܐ ܡܓܠܬܐ. ܣܒܒ ܒܬܪ ܡܢ ܚܫ ܠܗ ܢܥܘܡ ܦܐܝܩ ܡܢ ܕܝܪܒܟܪ ܐܘܡܝܕ ܠܐܡܪܝܟܐ، ܦܝܫ ܗܘܐ ܠܗ ܒܘܫ ܙܘܕܐ ܡܫܬܐܠܢܐ ܕܐܗܐ ܡܓܠܬܐ، ܝܥܢܝ ܗܠ ܫܢܬܐ ܕ1915 ܒܬܚܡܢܬܝ ܗܐ. ܘܐܝܬܠܢ ܗܠܒܬ ܢܥܘܡ ܦܐܝܩ ܝܠܗ ܪܒܐ ܝܨܝܦܐ ܝܠܗ ܒܫܡܐ ܕܚܕܐ ܡܓܠܬܐ، ܫܡܐ ܕܡܓܠܬܐ ܕܒܝܬ ܢܗܪܝܢ. ܒܝܬ ܢܗܪܝܢ ܝܠܗ ܡܓܠܬܐ ܫܪܫܝܬܐ، ܝܥܢܝ ܓܘܪܬܐ ܕܡܠܦܘܢܐ ܢܥܘܡ ܦܐܝܩ. ܫܘܪܐ ܗܘܐ ܠܗ ܒܐܗܐ ܡܓܠܬܐ ܫܢܬܐ ܕ1916، ܗܠ ܡܢܝܚ ܠܗ، ܝܥܢܝ ܗܠ ܫܢܬܐ ܕ1930، ܟܬܒ ܗܘܐ ܠܗ ܒܐܗܐ ܡܓܠܬܐ. ܐܝܬܠܢ ܐܕܝܘܡ ܩܘܪܒܐ ܕ170، 180 ܢܣܚܝܬ̈ܐ، ܝܥܢܝ ܥܕܕ̈ܐ، ܡܢܝܢ̈ܐ ܕܐܗܐ ܡܓܠܬܐ. ܘܩܘܪܒܐ، ܝܥܢܝ ܡܚܡܘܪ ܠܝ، ܒܘܫ ܙܘܕܐ ܟܬܘܒܐ ܒܬܘܪܟܝ ܥܘܣܡܢܠܝ، ܒܣ ܐܝܬܠܢ ܩܘܪܒܐ ܕ55 ܡܢܝܢ̈ܐ ܒܠܫܢܐ ܕܥܪܒܝ. ܘܡܢ ܐܢܐ، ܒܘܫ ܙܘܕܐ ܡܢ ܐܢܐ ܟܬܒܝܬ̈ܐ ܒܠܫܢܐ ܕܥܪܒܝ، ܒܚܙܝܬܘܢ ܠܐܟܐ ܒܐܗܐ ܟܬܒܐ ܕܩܘܠܒ ܠܢ ܡܢ ܓܪܫܘܢܝ ܠܐܬܘܬ̈ܐ ܕܥܪܒܝ. ܘܐܝܬ ܡܓܠܬܐ ܐܚܪܬܐ، ܐܘܦ ܐܗܐ ܡܓܠܬܐ ܝܠܗ ܝܕܝܥܬܐ، ܝܥܢܝ ܫܡܝܥܬܐ ܓܘ ܥܡܢ. ܫܡܐ ܕܐܗܐ ܡܓܠܬܐ ܝܠܗ ܚܘܝܕܐ. ܦܝܫ ܗܘܐ ܠܗ ܦܪܝܣܬܐ ܬܪܝ ܫܢ̈ܐ، ܫܢܬܐ ܕ1921 ܘ22، ܡܢ ܫܬܐܣܬܐ ܕܚܘܝܕܐ ܕܥܡܢ ܓܘ ܐܡܪܝܟܐ. ܦܝܫ ܗܘܐ ܠܗ ܦܪܝܣܬܐ، ܡܚܘܙܝܬܘܢ ܠܐܟܐ ܐܝܬܠܢ ܗܪ ܟܐ ܥܪܒܝ، ܐܬܘܬ̈ܐ ܕܥܪܒܝ. ܐܝܬ ܗܘܐ ܥܪܒܝ، ܐܝܬ ܗܘܐ English، ܐܝܬ ܗܘܐ ܒܐܗܐ ܡܓܠܬܐ، ܘܐܝܬ ܗܘܐ ܗܠܒܬ ܒܠܫܢܐ ܕܝܢ، ܘܐܝܬ ܗܘܐ ܬܘܪܟܝ ܓܪܫܘܢܝ ܒܐܗܐ ܡܓܠܬܐ. ܘܐܢܐ ܟܬܒܝܬ̈ܐ ܕܐܝܬ ܗܘܢ ܒܥܪܒܝ ܠܐܟܐ ܒܚܫܒܢ ܕܝܠܗ ܕܢܥܘܡ ܦܐܝܩ، ܟܬܝܒ ܠܢ ܡܢ ܚܕ ܓܗܐ ܐܚܪܬܐ، ܘܛܒܝܥܐ ܝܘܢ ܦܝܫ ܠܢ ܛܒܝܥܐ ܒܐܗܐ ܟܬܒܐ ܚܕܬܐ. ܘܕܐܟܝ ܐܝܡܢ ܕܝܗܘܐ ܓܘ ܬܘܪܟܝܐ ܒܗܘ ܙܒܢܐ، ܐܝܬ ܗܘܐ ܠܗ ܦܣܣܐ ܩܐ ܦܪܣܬܐ ܕܡܓܠܝܬ̈ܐ، ܐܝܬ ܗܘܐ ܦܣܣܐ، ܝܥܢܝ ܠܝܬ ܗܘܐ ܡܢ ܫܘܠܛܢܐ ܗܠܒܬ ܕܐܬܪܐ؟ ܫܢܬܐ ܕ1908 ܐܝܬ ܗܘܐ ܫܘܚܠܦܐ ܕܣܬܘܪ ܓܘ ܬܘܪܟܝܐ، ܘܬܡܐ ܐܝܬ ܗܘܐ ܚܐܪܘܬܐ ܚܕܟܐ. ܘܬܡܐ ܫܘܪܐ ܗܘܐ ܠܗ ܫܢܬܐ ܕ1909 ܒܬܚܡܢܬܝ ܫܘܪܐ ܗܘܐ ܠܗ ܐܫܘܪ ܝܘܣܦ ܓܘ ܚܪܦܘܬ، ܒܡܓܠܬܐ ܕܝܗ، مرشد آشوريون. ܘܒܬܪ ܫܢܬܐ ܐܘ ܬܪܝ ܫܢ̈ܐ ܫܘܪܐ ܗܘܐ ܠܗ ܢܥܘܡ ܦܐܝܩ ܒܟܘܟܒܐ ܕܡܕܢܚܐ. ܐܝܬ ܗܘܐ ܚܕܟܐ ܚܐܪܘܬܐ، ܐܝܬ ܗܘܐ، ܘܬܡܐ ܫܘܪܐ ܗܘܐ ܠܗ ܡܦܠܚܝ ܙܡܪ̈ܝܬܐ ܙܡܪ̈ܝܬܐ ܐܘܡܬܢܝ̈ܐ، ܠܐ ܒܣ ܕܥܘܡܪܐ ܝܥܢܝ. ܚܕ ܡܢܗ ܦܝܫ ܗܘܐ ܠܗ ܗܠܒܬ ܢܚܘܡ ܦܐܝܩ ܕܫܘܪܝ ܗܘܐ ܠܗ ܟܬܒ ܡܐܡܪ̈ܐ، ܗܘܙ̈ܐ، ܚܒܪ̈ܢܐ ܐܘܡܬܢܝ̈ܐ، ܘܫܩܠ ܠܗܘܢ ܗܠܒܬ ܡܘܣܝܩܐ ܡܢ ܥܘܡܪܐ ܐܘ ܡܢ ܐܪ̈ܡܢܝܐ ܡܘܣܝܩܐ ܫܩܠ ܠܗܘܢ ܗܘܐ ܘܙܡܪܝ ܗܘܐ ܐܢܝ ܙܡܪ̈ܝܬܐ ܐܘܡܬܢܝ̈ܐ. ܗܐ. ܘܚܕ ܡܢܕܝ ܒܙܒܢܐ ܕܣܝܦܐ، ܐܝܡܢ ܕܬܘܪܟܝܐ ܘܩܘܪܕܝܐ ܩܛܠ ܠܗܘܢ ܪܒܐ ܡܢ ܒܢܝ̈ ܥܡܢ. ܐܦ ܪܒܐ ܒܥܝ ܗܘܘ، ܘܪܒܐ ܩܛܝܠܐ ܝܢܐ ܐܦ ܡܢ ܟܬܒ̈ܐ ܕܝܢ، ܣܒܒ ܒܥܝ ܗܘܘ ܕܡܚܝ ܗܘܘ ܠܗ ܒܚܕ ܓܗܐ ܡܪܕܘܬܐ ܕܝܢ. ܘܚܕ ܡܢܗ ܝܗܘܐ ܡܢܚܐ ܕܡܘܕܟܪܐ ܐܚܘܢ ܟܬܒܐ ܐܫܘܪ ܝܘܣܦ، ܦܝܫܐ ܝܠܗ ܚܢܝܩܐ ܩܛܝܠܐ. ܕܐܟܝ ܡܨܐ ܠܗ ܢܚܘܡ ܦܐܝܩ ܕܟܪܬ ܡܢ ܐܝܕܬܐ ܕܬܘܪܟܝܐ؟ ܕܐܟܝ ܗܪ ܬܡܐ ܝܢ ܦܠܝܛܐ ܝܠܗ؟ ܗܐ، ܦܠܝܛ ܠܗ ܩܕܡ ܣܝܦܐ، ܝܥܢܝ ܫܢܬܐ ܕ1912 ܦܠܝܛ ܗܘܐ ܠܗ ܠܐܡܪܝܟܐ. ܗܠܒܬ ܐܝܬ ܗܘܐ ܩܪܒܐ ܕܐܝܛܠܝܐ ܘܥܘܣܡܢܠܝ̈ܐ ܒܐܗܐ ܫܢܬܐ، ܘܐܝܬ ܗܘܐ ܪܕܘܦܝܐ، ܝܥܢܝ، ܩܒܠ ܥܡܢ. ܗܕܟܐ، ܝܥܢܝ، ܦܠܝܛ ܠܗ ܩܕܡ ܣܝܦܐ. ܒܣ ܚܒܪ̈ܘܢܐ ܡܟ ܡܘܕܟܪ ܠܘܟ، ܝܥܢܝ، ܐܫܘܪ ܝܘܣܦ ܩܛܝܠ ܗܘܐ ܒܣܝܦܐ، ܘܐܝܬ ܗܘܐ ܚܕ ܐܚܪܢܐ ܫܡܗ ܝܠܗ، ܬܚܡܢܬܝ ܠܐ ܝܠܗ ܪܒܐ ܝܕܝܥܐ ܓܘ ܥܡܢ، ܫܡܗ ܝܠܗ ܒܫܪ ܚܠܡܝ ܒܘܪܘܓܝ. ܒܫܪ ܚܠܡܝ ܡܨܬ ܐܡܪܬ ܝܠܗ ܟܬܒܐ ܬܪܝܢܐ ܕܡܓܠܬܐ ܕܟܘܟܒܐ ܕܡܕܢܚܐ، ܘܐܝܬ ܗܘܐ ܠܗ ܚܕܐ ܡܓܠܬܐ ܕܓܢܗ ܫܡܗ ܝܠܗ ܫܝܦܘܪܐ، ܫܝܦܘܪܘ. ܐܕܝܘܡ ܠܝܬ ܠܢ ܒܣ ܚܕ ܡܢܝܢܐ ܐܘ ܬܪܝ ܡܢܝܢ̈ܐ ܡܢ ܕܐܗܐ ܡܓܠܬܐ ܫܝܦܘܪܘ. ܒܣ ܐܝܬ ܗܘܐ ܬܚܡܢܬܝ ܩܘܪܒܐ ܕ10 ܝܐ 15 ܡܢܝܢ̈ܐ، ܒܣ ܐܕܝܘܡ ܠܝܬ ܠܢ ܒܣ ܬܪܝ ܡܢܝܢ̈ܐ ܝܐ ܬܪܝ ܠܝܬ ܠܢ، ܝܥܢܝ ܐܚܪܢܐ ܦܝܫ ܠܗܘܢ ܬܠܝܩܐ. ܘܗܠܒܬ ܐܝܬ ܠܢ ܫܡܢ̈ܐ ܐܚܪ̈ܢܐ، ܝܥܢܝ ܐܕܝܫܝܪ ܘܫܡܢ̈ܐ ܐܚܪ̈ܢܐ ܕܦܝܫ ܠܗܘܢ ܩܛܝܠܐ ܒܣܝܦܐ. ܒܚܙܢ ܒܘܩܪܘܟ ܥܠ ܣܝܦܐ، ܐܢܝ ܟܬܒܝܬ̈ܐ ܝܠܗܘܢ ܫܘܪܫܝܐ ܥܠ ܐܗܐ ܙܒܢܐ ܡܪܝܪܐ، ܙܒܢܐ ܕܣܝܦܐ. ܒܚܙܢ ܐܝܬ ܬܫܪܪ̈ܐ ܡܢ ܐܬܪܐ، ܒܐܬܢ ܗܘܐ ܡܫܬܘܚܪ̈ܐ، ܝܥܢܝ ܩܘܪܒܐ ܕܫܢܬܐ، ܒܩܪܢ ܐܝܟ ܛܘܦܣܐ، ܝܥܢܝ ܒܩܪܢ ܒܘܬ ܩܛܠܐ ܕܐܫܘܪ ܝܘܣܦ ܫܢܬܐ ܕ1917 ܒܝܬ ܢܗܪܝܢ. ܘܐܫܘܪ ܝܘܣܦ ܫܢܬܐ ܕ1915 ܦܝܫ ܗܘܐ ܠܗ ܩܛܝܠܐ، ܝܥܢܝ ܩܘܪܒܐ ܕܫܢܬܐ ܘܦܠܓܐ ܐܝܬ ܗܘܐ ܙܒܢܐ ܗܠ ܐܢܫ̈ܐ ܫܡܥ ܠܗܘܢ، ܗܠ ܡܛܝ ܚܒܪܐ إنه ܩܛܝܠܐ، ܝܥܢܝ. ܒܣ ܐܝܬ ܟܬܒܝܬ̈ܐ، ܐܝܬ ܐܝܟ ܛܘܦܣܐ ܐܝܬ ܐܓܪ̈ܝܬܐ ܡܢ ܦܛܪܝܪܟܐ ܡܪܝ ܒܢܝܡܝܢ ܫܡܥܘܢ. ܐܝܬ ܠܗܘܢ ܐܓܪ̈ܝܬܐ ܕܝܗ، ܐܝܬ ܠܗܘܢ ܦܪܝܣܐ ܒܒܝܬ ܢܗܪܝܢ. ܝܥܢܝ ܐܝܬ ܡܘܕܥܢܘܬܐ ܨܦܝܝ ܥܠ ܐܗܐ ܙܒܢܐ. ܡܘܕܟܪܘܟ ܩܕ ܡܘܦܠܚ ܠܘܟ أرشيف ܕܡܪܐ ܩܕ ܡܫܟܚܬ ܗܘܐ ܡܒܘܥ̈ܐ. ܡܘܫܟܚ ܠܘܟܘܢ، ܚܙܐ ܠܘܟܘܢ ܡܒܘܥ̈ܐ ܒܕܘܟܢ̈ܐ ܐܚܪ̈ܢܐ ܘܕܐܟܝ ܐܣܩܐ ܗܘܐ ܡܫܟܚܬܐ ܕܐܢܝ ܡܒܘܥ̈ܐ ܝܢ ܦܫܝܛܬܐ ܗܘܐ، ܕܐܟܝ ܗܘܐ؟ ܓܗܐ ܐܚܪܬܐ ܪܒܐ ܒܥܝܢ ܐܡܪܢ ܬܘܕܝܬ̈ܐ، ܝܥܢܝ، ܗܘܢ ܒܣܝܡܐ ܓܘ ܚܒܪ̈ܘܢܝ ܕܡܪܐ ܘܕܝܠܢܐܝܬ ܚܒܪܝ ܬܘܡܣ ܒܝܬ ܥܒܕܠܐ. ܡܘܦܠܚ ܠܗ ܐܢܝ ܡܓܠܝܬ̈ܐ ܟܠܗܘܢ scan. ܡܒܘܥ̈ܐ ܐܚܪ̈ܢܐ ܐܝܬ ܗܘܐ ܠܝ chance، ܝܥܢܝ ܓܕܐ، ܚܫ ܗܘܐ ܠܝ ܠܐܡܪܝܟܐ ܫܢܬܐ ܕܩܕܡ ܬܪܝ ܫܢ̈ܐ. ܚܫ ܗܘܐ ܠܝ ܠNew Jersey، ܐܝܟܐ ܦܝܫ ܠܗ ܩܒܝܪܐ ܡܠܦܢܐ ܢܚܘܡ ܦܐܝܩ. ܬܡܐ ܐܝܬ ܗܘܐ ܠܝ ܓܕܐ ܕܫܩܠ ܠܗܘܢ ܩܘܪܒܐ ܕܡܢܝܢܐ ܕmanuscript، ܝܥܢܝ، ܣܪܝܛܐ ܐܡܪܢ. ܘܟܡܐ ܟܬܒ̈ܐ ܘܟܡܐ ܐܓܪ̈ܝܬܐ ܡܢ ܫܪ̈ܫܝܐ ܕܝܠܢܐܝܬ ܢܚܘܡ ܦܐܝܩ، ܝܥܢܝ ܕܝܠܗ ܦܪܨܘܦܐܝܬ، ܫܩܠ ܠܗܘܢ ܡܢ ܚܒܪ̈ܘܢܝ، ܚܕ ܚܒܪܐ ܫܡܗ ܐܦܪܝܡ ܩܘܡܐ ܓܘ New York. ܫܩܠ ܠܗܘܢ ܓܢܝ، ܝܠܗ ܠܐܟܐ ܓܘ ܒܝܬܝ، ܝܥܢܝ. ܐܝܬ ܗܘܐ ܟܬܒ̈ܐ ܘܐܓܪ̈ܝܬܐ ܘܣܪܣܝܛܐ، ܝܥܢܝ. ܡܢ ܬܡܐ ܫܩܠ ܠܝ ܡܘܕܥܢܘܬܐ. ܘܐܝܬ ܠܝ ܐܢܐ، ܥܒܕ ܠܝ ܚܕ contact، ܚܕ ܐܣܪܐ ܡܢ ܐܝܩܪܬܐ ܕܢܚܘܡ ܦܐܝܩ ܐܕܝܘܡ. ܗܠܒܬ ܐܝܩܪܬܐ ܐܘ ܟܠܦܬܐ ܕܢܚܘܡ ܦܐܝܩ ܦܝܫ ܠܗܘܢ ܦܫܝܪ̈ܐ ܐܕܝܘܡ، ܝܥܢܝ ܐܕܝܘܡ ܝܠܗܘܢ ܐܡܪܝܟܢ̈ܐ، ܠܐ ܝܕܥܢ ܝܥܢܝ ܡܢܕܝ ܥܠ ܥܡܐ ܕܝܢ. ܘܝܕܥܝ ܚܕ ܡܢܕܝ ܒܘܬ ܣܒܐ، ܦܝܫܐ ܢܘܓ̈ܐ ܕܝܗ، ܠܐ؟ ܐܝ، ܢܘܓ̈ܐ. ܐܝܬ ܠܝ ܚܕܐ ܒܪܬܐ ܕܢܘܓܐ ܕܝܗ. ܢܘܓܬܐ، ܝܥܢܝ ܒܪܬܐ ܕܢܘܓܬܐ. ܐܝ، ܒܪܬܐ ܕܢܘܓܬܐ. ܒܣ ܐܗܐ ܥܠܝܡܬܐ ܥܒܕ ܠܗ contact ܡܢܝ ܝܥܢܝ، ܘܡܢ ܬܡܐ ܫܩܠ ܠܝ ܒܘܫ ܙܘܕܐ ܡܘܕܥܢܘܬܐ ܥܠ ܐܝܩܪܬܐ ܟܠܦܬܐ ܕܢܥܘܡ ܦܐܝܩ، ܡܢܝ ܢܘܝܓ̈ܐ ܐܕܝܘܡ، ܡܢܝ ܦܝܫ ܠܗܘܢ ܚܝ̈ܐ ܐܕܝܘܡ ܡܢ ܐܝܩܪܬܐ ܕܢܥܘܡ ܦܐܝܩ. ܘܡܚܡܘܪ ܠܝ ܒܣ ܐܗܐ، ܝܥܢܝ ܐܝܬ ܠܗ ܒܣ ܚܕ ܦܪܨܘܦܐ ܘܝܡܐ ܕܐܗܐ ܢܘܝܓܐ، ܢܘܝܓܐ ܐܡܪܝܬܘܢ؟ ܢܘܓܬܐ. ܢܘܓܬܐ. ܐܘܟܝ. ܢܘܓܐ ܘܢܘܓܬܐ. ܝܡܐ ܕܐܗܐ ܢܘܓܬܐ ܝܠܗ ܢܘܓܬܐ ܕܢܥܘܡ ܦܐܝܩ. ܝܡܐ ܕܐܝܐ ܒܪܬܐ ܝܠܗ ܢܘܓܬܐ. ܕܐܗܐ ܒܪܬܐ. ܝܡܐ ܕܐܗܐ ܒܪܬܐ ܝܠܗ ܢܘܓܬܐ ܕܢܥܘܡ ܦܐܝܩ. ܐܘܟܝ. ܐܝܬ ܠܝ contact ܡܢܗ ܘܐܝܬ ܠܝ ܗܝܒܝ ܒܚܙܢ ܠܗܘܢ، ܐܝܬ ܠܝ ܡܙܠܬܐ ܠܐܡܪܝܟܐ ܐܗܐ ܫܢܬܐ. ܐܝܬ ܠܝ ܗܝܒܝ ܕܒܚܙܢ ܠܗܘܢ ܐܝܟ ܦܪܨܘܦܐܝܬ ܝܥܢܝ. ܡܐܟ ܕܡܘܕܟܪܚ ܩܕܡ ܥܕܢܐ ܩܕ ܫܡܐ ܕܢܥܘܡ ܦܐܝܩ ܐܝܬ ܠܗ ܚܕ ܐܝܩܪܐ ܪܒܐ ܓܘܪܐ ܓܘ ܒܢܝ̈ ܐܘܡܬܢ. ܘܝܘܡܐ ܕܢܥܘܡ ܦܐܝܩ ܦܐܫ ܡܫܘܬܦܐ، ܝܢ ܡܙܘܝܚܐ، ܡܦܚܠܬܐ، ܡܙܘܝܚܐ ܒܒܢܝ̈ ܥܡܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܘܗܠܒܬ ܗܘܝܐ ܝܢܐ ܦܪ̈ܝܣܝܬܐ ܡܢ ܕܩܢܝܐ ܕܡܢܚܐ ܢܥܘܡ ܦܐܝܩ، ܡܠܦܢܢ ܘܒܒܢ ܢܥܘܡ ܦܐܝܩ، ܓܘ ܡܓܠܝܬ̈ܐ ܦܪ̈ܝܫܐ. ܒܣ ܗܠ ܐܕܝܘܡ ܝܘܡܐ ܠܝܬ ܚܕ ܦܪܨܘܦܐ ܕܝܠܗ ܟܬܝܒܐ ܚܕ ܟܬܒܐ ܥܠ ܟܬܝܒ̈ܬܐ ܝܢ ܥܠ ܬܫܥܝܬܐ ܕܐܗܐ ܦܪܨܘܦܐ. ܡܘܕܝ ܝܠܗ ܣܒܒ، ܡܘܕܝ ܝܠܗ ܥܠܬܐ ܕܐܗܐ ܡܢܕܝ، ܐܢ ܡܨܝܬܘܢ ܕܝܗܒܝܬܘܢ ܚܝܠܘܟܘܢ ܗܠܒܬ. ܡܢܕܝ ܕܐܝܬܠܢ ܝܥܢܝ ܦܝܫ ܠܗ ܢܥܘܡ ܦܐܝܩ ܒܚܝ̈ܐ، ܝܠܗ ܟܬܒܐ ܩܕܡܝܐ ܫܢܬܐ ܕ1936. ܐܗܐ ܟܬܒܐ ܟܬܝܒܐ ܝܠܗ ܣܝܥܬܐ ܕܒܘܝܐ̈ܐ ܢܥܘܡ ܦܐܝܩ، ܡܢ ܒܘܬ ܡܘܪܕ ܟܩܐ. ܟܬܒ ܠܗ ܐܗܐ ܟܬܒܐ ܓܘ ܫܡ، ܝܥܢܝ ܒܣܘܪܝܐ. ܐܗܐ ܟܬܒܐ ܦܝܫ ܠܗ ܒܘܫ ܙܘܕܐ ܚܒܪ̈ܢܐ ܕܐܢܫ̈ܐ ܐܚܪ̈ܢܐ ܕܙܒܢܐ ܕܢܥܘܡ ܦܐܝܩ ܥܠ ܢܥܘܡ ܦܐܝܩ. ܘܐܝܬ ܗܘܐ ܒܨܘܪܐ ܟܡܐ ܟܬܒܝܬ̈ܐ ܫܪܫܝܐ ܕܢܥܘܡ ܦܐܝܩ ܒܐܗܐ ܟܬܒܐ. ܒܬܪ ܐܝܬܠܢ ܡܝܩܪܐ ܐܦܪܝܡ ܫܦܝܪܐ، ܟܬܒ ܠܗ ܚܕ ܟܬܒܐ ܒܘܬ ܢܥܘܡ ܦܐܝܩ، ܒܣ ܠܝܬ ܢܥܘܡ ܦܐܝܩ ܒܐܗܐ ܟܬܒܐ ܕܡܝܩܪܐ ܐܦܪܝܡ ܫܦܝܪܐ. ܝܠܗ ܒܘܫ ܙܘܕܐ تحليل، ܝܥܢܝ، ܡܢ ܗܘܓܝܐ، analysis. ܐܝ، ܗܘܓܝܐ ܡܢ ܟܬܒܝܬ̈ܐ ܫܩܠ ܠܗ ܡܢ فريد نزهة، ܡܢ ܚܕܢܝܘܬܐ ܣܘܪܝܝܬܐ، ܝܥܢܝ الجامعة السريانية، ܘܡܢ ܟܬܒܐ ܕܡܘܪܕ ܟܩܐ ܐܝܟ ܡܕܟܘܪ ܠܝ. ܘܟܬܒܐ ܬܠܝܬܝܐ ܕܦܪܣ ܗܘܐ ܠܗ ܫܢܬܐ ܕ2011 ܝܠܗ ܒܕܝܪܒܟܪ، ܒܟܪܟܘܬܐ ܕܕܝܪܒܟܪ ܦܪܣ ܗܘܐ ܠܢ ܚܕ ܟܬܒܐ ܒܬܠܬܐ ܠܫܢ̈ܐ، ܟܘܪܕܝ، ܬܘܪܟܝ ܘܣܘܪܬ. ܘܣܘܪܬ ܦܝܫ ܗܘܐ ܠܢ ܟܬܒܝܬ̈ܐ ܫܪܫܝܐ ܕܢܥܘܡ ܦܐܝܩ، ܒܘܫ ܙܘܕܐ ܡܠܦܢܐ ܐܠܝܘ ܕܪܐ ܟܬܒ ܗܘܐ ܠܗ ܐܢܝ ܟܬܒܝܬ̈ܐ ܡܢ ܡܓܠܝܬ̈ܐ ܕܒܝܬ ܢܗܪܝܢ ܘܒܘܫ ܙܘܕܐ ܡܢ ܒܝܬ ܢܗܪܝܢ. ܘܡܢܕܝ ܐܚܪܢܐ ܠܝܬ ܒܘܬ ܢܥܘܡ ܦܐܝܩ. ܠܐ ܒܣ ܢܥܘܡ ܦܐܝܩ، ܐܢܐ ܚܙܐ ܠܝ ܒܟܬܒܝܬ̈ܐ ܕܡܓܠܝܬ̈ܐ ܕܢܥܘܡ ܦܐܝܩ ܐܝܬ ܦܪ̈ܨܘܦܐ ܐܚܪ̈ܢܐ. ܣܢܝܩܐ ܝܘܚ ܐܝܟ ܥܡܐ ܕܟܬܒܢ ܥܠ ܚܝ̈ܐ ܕܐܢܝ ܦܪ̈ܨܘܦܐ. ܐܝܟ ܛܘܦܣܐ، ܐܝܬܠܢ ܣܢܚܪܝܒ ܒܠܝ. ܣܢܚܪܝܒ ܒܠܝ ܦܝܫ ܗܘܐ ܠܗ ܚܕ ܓܠܝܢܪܐ. ܐܝܬ ܗܘܐ ܠܗ ܚܕܐ ܡܓܠܬܐ ܫܡܗ ܗܘܐ صوت ܕܐܘܪܡܝܐ ܘܒܬܪ ܫܘܚܠܦ ܠܗ ܠصوت ܕܐܬܘܪ̈ܝܐ. ܦܪܣ ܗܘܐ ܠܗ ܓܘ ܢܝܘܝܘܪܟ، ܐܝܬܠܢ ܒܘܫ ܙܘܕܐ، ܝܥܢܝ، ܐܝܬ ܗܘܐ 18 ܡܢܝܢ̈ܐ، ܐܚܢܢ ܐܕܝܘܡ ܐܝܬܠܢ ܒܣ ܡܢܝܢܐ ܚܕ ܡܢ ܐܗܐ ܡܓܠܬܐ. ܝܥܢܝ ܟܠܗܘܢ ܦܝܫ ܠܗܘܢ ܬܠܝܩܐ. ܐܘܦ ܟܬܒܝܬ̈ܐ ܕܢܥܘܡ ܦܐܝܩ ܡܢܝܢܐ ܓܘܪܐ ܦܝܫ ܗܘܐ ܠܗ ܫܢ̈ܐ ܝܪ̈ܝܟܐ ܬܠܝܩܐ. ܐܕܝܘܡ ܐܝܟ ܐܡܪܝ ܐܝܬܠܢ ܡܢܝܢܐ ܙܥܘܪܐ، ܠܐ ܝܠܗ ܓܘܪܐ، ܕܡܓܠܝܬ̈ܐ ܕܦܝܫ ܠܗܘܢ ܬܠܝܩܐ. ܒܣ ܒܘܫ ܙܘܕܐ ܐܝܬܠܢ ܐܕܝܘܡ ܡܢ ܐܢܝ ܡܓܠܝܬ̈ܐ. ܟܬܒ̈ܐ ܐܚܪ̈ܢܐ، ܝܥܢܝ ܦܪ̈ܨܘܦܐ ܐܚܪ̈ܢܐ ܕܐܗܐ ܙܒܢܐ، ܝܥܢܝ ܣܢܝܩܐ ܝܘܚ ܕܟܬܒܚ ܥܠ ܚܝܘܬܐ. ܐܝܟ ܛܘܦܣܐ ܝܘܐܝܠ ܘܪܕܐ. ܝܘܐܝܠ ܘܪܕܐ ܝܠܗ ܚܕ ܩܫܝܫܐ ܡܢ ܐܘܪܡܝܐ، ܐܬܝ ܗܘܐ ܠܗ ܠܢܝܘܝܘܪܟ، ܐܝܬ ܠܗ ܚܕ ܟܬܒܐ ܒܘܬ ܣܝܦܐ ܟܬܒ ܠܗ، ܘܐܝܬ ܗܘܐ ܠܗ ܡܓܠܬܐ New Assyria ܒEnglish، ܘܐܝܬ ܗܘܐ ܠܗ ܡܓܠܬܐ ܕܐܝܙܓܕܐ. ܐܝܙܓܕܐ ܝܠܗ ܦܝܫ ܗܘܐ ܠܗ ܬܚܡܢܬܝ 10 ܫܢ̈ܐ ܦܘܪܣ ܗܘܐ ܐܗܐ ܡܓܠܬܐ. ܣܢܝܩܐ ܝܘܚ ܐܢܫ̈ܐ ܕܥܒܪ ܠܐܢܝ ܟܬܒܝܬ̈ܐ ܘܒܘܪܒܙܐ ܡܢ ܚܕܬܐ، ܝܥܢܝ، ܠܫܪܒܝܬ̈ܐ ܚܕܬ̈ܐ، ܝܥܢܝ ܠܫܢܐ ܕEnglish ܐܘܠܨܝܐ ܝܠܗ ܕܡܛܚ ܐܗܐ ܐܓܪܬܐ ܠܓܘܢܩ̈ܐ ܕܝܢ، ܠܥܠܝܡܘܬܐ ܕܝܢ. ܘܩܐ ܐܢܫ̈ܐ ܢܘܟܪ̈ܝܐ ܕܝܕܥܝ ܒܣ ܕܝܢ. ܐܘܦ ܐܢܫ̈ܐ ܢܘܟܪ̈ܝܐ، ܗܐ، ܠܐ ܝܠܗ. ܪܒܐ ܨܦܝܝ. ܘܡܘܕܝ ܝܠܗ، ܝܥܢܝ، ܢܝܫܘܟܘܢ ܐܚܬܘܢ ܕܦܪܣ ܠܘܟܘܢ ܐܗܐ ܟܬܒܐ؟ ܢܝܫܐ ܕܝܝ ܝܠܗ ܗܠܒܬ، ܡܐܟ ܕܐܡܪ ܠܝ ܐܢܐ ܚܙܐ ܠܝ ܐܗܐ ܐܝܬ ܠܝ chance ܕܥܒܪܬܐ ܠܐܢܝ ܟܬܒܝܬ̈ܐ، ܘܠܐ ܚܙܐ ܠܝ ܐܢܫ̈ܐ ܐܚܪܢܐ، ܥܡ ܟܠ ܐܝܩܪܐ ܠܟܠ ܟܬܒ̈ܐ، ܟܠ ܒܢܝ̈ ܥܡܝ ܝܥܢܝ. ܠܐ ܚܙܐ ܠܝ ܐܢܫܐ ܕܐܝܬ ܠܢ ܐܗܐ، ܠܐ ܐܡܪ ܚܘܒܐ، ܚܘܒܐ ܐܝܬ، ܒܣ ܐܗܐ ܙܒܢܐ ܩܕܡܝܬܐ. ܘܐܗܐ ܡܘܕܝ ܐܡܪ، ܡܘܕܝ ܐܢܐ ܨܦܝܝ ܥܒܕܚ ܝܠܗ contact، ܝܠܗ networking، ܝܥܢܝ ܐܝܬ ܠܝ ܦܪ̈ܨܘܦܐ ܓܘܪ̈ܐ ܕܥܒܕܪܗ ܒܐܗܐ ܟܬܒܐ، ܠܐ ܝܠܗ ܐܢܐ ܒܣ ܐܢܐ، ܐܝܬ ܢܘܫܐ ܓܘܪܐ ܫܩܠ ܠܝ ܥܘܕܪܢܐ ܡܢܝܗܝ، ܘܐܘܦ ܫܘܬܐܣ̈ܐ، ܒܥܝܢ ܐܡܪܚ ܬܘܕܝܬܐ ܠܫܘܬܐܣܐ ܕܡܪܝ ܐܦܪܝܡ، ܕܠܐܟܐ ܓܘ ܓܪܡܢ ܥܘܕܪ ܠܗ ܠܝ، ܣܘܢܕ ܠܗ ܠܝ ܡܡܘܢܐܝܬ، ܝܥܢܝ ܒܙܘܙ̈ܐ، ܘܗܠܒܬ ܚܘܝܕܐ ܕܐܠܡܢܝܐ، ܫܘܬܦܘܬܐ ܕܐܬܘܪ̈ܝܐ، ܫܩܠ ܠܗܘܢ ܡܢܝ ܡܢܝܢܐ ܨܦܝܝ ܡܢ ܟܬܒ̈ܐ، ܗܘܢ ܒܣܝܡܐ ܪܒܐ ܝܥܢܝ. ܗܐ. ܪܒܐ ܨܦܝܝ، ܒܣ ܚܕ ܒܘܩܪܐ ܐܚܪܝܐ ܘܕܝܗ ܒܬ ܚܬܡܚ ܠܗ ܬܦܩܬܢ. ܐܢ ܐܢܫ̈ܐ ܡܚܒܝ ܛܠܒܝ ܡܢ ܕܐܢܝ ܟܬܒ̈ܐ، ܐܝܬ ܠܘܟܘܢ ܟܬܒܐ ܗܠܒܬ ܒܠܫܢܐ ܥܪܒܝܐ ܝܠܗ. ܘܕܐܟܝ ܒܬ ܛܠܒܝ، ܒܐܝܡܐ ܐܘܪܚܐ؟ ܡܨܢ ܫܕܪܝ ܠܝ email، ܐܝܬ ܠܝ website www.aboudzitoun.com. ܡܨܢ ܟܬܒܝܬ ܠܗ ܒܐܗܐ video، aboudzitoun.com، ܘܬܡܐ ܡܨܢ ܫܩܠܝܬܘܢ ܐܗܐ ܟܬܒܐ ܘܟܬܒ̈ܝ، ܬܠܬܐ ܟܬܒ̈ܐ ܐܚܪ̈ܢܐ ܐܢ ܒܥܝܬܘܢ، ܟܬܒܝܬܘܢ، ܫܩܠܝܬܘܢ، ܐܡܪܢܘܟܘܢ ܥܠ ܐܘܪܚܐ ܕܐܗܐ video ܗܘܝܬܘܢ ܒܣܝܡܐ ܪܒܐ ܠܐܗܐ ܣܢܕܢܐ. ܒܣܝܡܐ. ܐܝܬ ܠܘܟܘܢ ܡܢܕܝ ܐܚܪܢܐ ܕܐܡܪܝܬܘܢ ܡܢ ܩܕܡ ܚܬܡܚ ܠܗ ܬܦܩܬܢ؟ ܒܥܝܢ ܐܡܪܢ ܗܘܝܬܘܢ ܒܣܝܡܐ، ܪܒܐ ܚܕܝܐ ܝܘܢ ܓܗܐ ܐܚܪܬܐ، ܫܠܡܝ ܩܐ ܓܢܐ، ܡܘܢܝ ܡܢ ܐܚܪܢܐ ܐܝܬ، ܚܒܪ̈ܘܢܐ ܟܠܗ ܕܝܗܠܐ ܕܗܓܝܢܐ ܐܬܘܪܝܐ. ܪܘܒܝܢ ܐܠܟܣܢܘ. ܪܘܒܝܢ، ܗܐ، ܗܐ. ܟܠܢ ܚܒܪ̈ܘܢܝ ܓܘ Facebook، ܗܘܝ ܒܣܝܡܐ Facebook ܗܠܒܬ. ܫܠܡܝ ܘܐܝܩܪܝ ܘܗܘܝܬܘܢ ܒܣܝܡܐ. ܒܣܝܡܐ ܪܒܐ ܪܒܐ، ܡܠܦܢܐ ܡܝܩܪܐ ܥܒܘܕ، ܝܐ ܐܦܢ ܥܕܢܐ ܘܚܢܝܩܬܐ ܗܘܐ ܠܘܟܘܢ ܥܕܢܐ ܩܐ ܕܐܝܐ ܬܦܩܬܢ، ܘܐܠܗܐ ܡܗܝܪܘܟ ܗܡܫܐ ܩܐ ܕܐܝܐ ܟܫܝܪܘܬܐ، ܩܐ ܕܐܗܐ ܚܘܦܛܐ ܕܝܬ ܥܒܕܐ ܩܐ ܚܡܝܬܐ ܕܝܪܬܘܬܢ ܘܦܪܣܬܐ ܕܡܕܥܢܘܬܐ ܒܘܬ ܓܢܒܪ̈ܐ ܕܝܢ، ܓܢܒܪ̈ܐ ܕܐܘܡܬܐ، ܘܐܦ ܐܢ ܟܬܒ̈ܐ ܝܩܝܪ̈ܐ ܕܐܝܬ ܠܘܟܘܢ ܥܠ ܡܘܣܝܩܝ ܘܥܠ ܙܡܪܐ، ܚܕ ܫܘܠܐ ܪܒܐ ܓܢܒܪܐ ܝܠܗ، ܘܚܕ ܫܘܠܐ ܕܚܕ ܦܪܨܘܦܐ ܐܚܪܢܐ ܠܐ ܝܠܗ ܥܒܝܕܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ، ܪܒܐ ܛܥܢܐ. ܒܫܝܢܐ، ܒܫܝܢܐ ܪܒܝ، ܒܫܝܢܐ، ܒܣܝܡܐ.